guys, hello mình là ba cho nên mình nhận về phía ba có đồ blind box trong mà cho nó quay là ra ba xa mà bao blind box bao nó bằng từ xí rồi chị tôi cũng vì mà tôi đấy cho nó bắt hết phong này rồi đó chẳng có lừa các bạn lên nhà lên từ mà để cái bài đó bà lấy ra rồi cho nó mang cái chảo nó để cho nó đi sao bảo vậy ngoài đó cái nào cái gì này đâu chứ chi vậy mày đâu mày very good yummy plain box từ vào anh á mango nó ngọt cho nó béo thai nó mà khi ông này là bay ở một trăm này và chỉ lại chặt em chặt để tua nó nè bóc là da luôn bài rồi bóc bài thì chỉ là bây giờ bà để biểu trên mặt này nè mà bây giờ thành một bây giờ ra đây giờ clear mai đây अपन जो mai đã vậy mà tôiจะเป็นเท่าเลยพี่ยอมไปจะมาลุ้นดูว่าจะมาพบเพื่อนไหมก็ได้ยังอยู่ชีโรชีจะเนาะที่นี่ไปปีตาไปมาบ้านเนาะที่นี่ไปจะมาเต็มไปแม่ลูกจะมาไปเนี่ยที่นี่ไม่พี่มวยทำมันไม่เพียงพอตัวเล็กที่นี่รถเต็มไปหมดเลยน้องเราที่ยังเป็นบีบอยก่อนเลยชูโป้ไม่ตีไปเลยแต่นี่ทุกคนเราต้องมาตีอย่างไม่ชิวต้องมาเนี่ยก็ป่าเลยนะต้องมาตีอย่างไม่ชิวอยากช่วยเลยเราไม่รู้เปล่าดูเราก็จะไม่รู้ยังมีค่ะลืมไปสิเดียวง่ายเลยลืมไปเดี๋ยวอยู่เวท่าเราเนาะที่ว่ามาตัวเล่นหน้าเราเดี๋ยวเล่นเราไม่ใช่ลืมมาเลยใช่แล้วเนี่ยปฏิลาเขาเปียว่าตอนเนาะใช่ตัวไม่ใช่แบบว่าပိုင်းနေလဲလာတာလည်းရှိတယ်အပိုင်းလို့ပဲလာတာလည်းရှိပါတယ်အဲ့တော့ခဏလေးတော့ကျွန်တော်တွတ်ထားလိုက်အောင်ဒီနားလေးမှာmột chảo chặt nước để không bỏ chất phong này rồi cắn nào đi sao cắn nào đi quậy
那碰到这么好。可以。 碰到那对了，今天没打完了。我有点晚，多了就没家里来吃了呀。刚说了忙的，我不要录呀，吧的，我别没，刚说了呀，这再来养的不喏，没有的嘛，这嘛这别没这别，对吧？嘛အလင်းဖြောင်းလာရဆိုပြီးပါလို့မတိတ်တော့မမြင်ရပါဘူးเนาะကြော်တယ်ကျွန်တော်ဒီနားရဖတ်ပြမယ်เนาะဖတ်ပြမယ်ဆိုပြီးကျွန်တော်ဖတ်ပြမယ်အဲတော့ကိန်းမုံချက်သားငါခြိုက်ပါလေအသားပြကျုပ်ကျော်အကုန်လုံးပါပဲဘုံတော့အထက်ဘက်ကောင်းနေကျွန်တော်ပြမယ်ဆေးရုံတွေညစ်ပတ်ဒီတော့နည်းနည်းတော့ညစ်ပတ်ဆိုရလို့ဒီမှာဘောနော်မွေးတော့မွေးတယ်ဘာဘူးညစ်ပတ်နေလဲဆိုတော့ဒီလိုဟာဘောလေဖုံတွေကတော့တက်တာပေါ့ဗျာဘာသာတော့လေပြီးမှာပါပုံတွေကတော့အများကြီးတော့တက်တယ်ဒီနေ့တော့ဒီလောက်ပါပဲလို့ကျွန်တော်ပြောချင်ပါတယ်ကျွန်တော်အပေးနေတဲ့လူတွေလည်းကျေးဇူးအများကြီးတင်ပါတယ်ကျွန်တော်ရဲ့ဟုတ်ကဲ့ဘယ်သူတွေ့မလဲတော့မသိပါဘူးတွေ့တယ်ဆိုလည်းကျွန်တော်ဟာတခုခုတော့မဟုတ်နိုင်ခဲ့ကြပါအောင်လို့ကျွန်တော်ပြောချင်ပါတယ်။နောက်ဦးနှစ်ပတ်ဆောင်ကျွန်တော်လည်းတခုခုမှနိုင်ခဲ့ကြပါအောင်ပါညာဟုတ်နော်။ဒီနေ့တော့ဒီလောက်ပါပဲ။ဘိုင်ဘိုင်နောက်မှာတော့ဒီအခန်းထဲမှာတော့လာရိုက်တာပါ။အဲကြောင့်နောက်ဒီ TV ဘာနိုင်ပါမယ်ဆိုလဲ။ဆိုပြီးပါလို့ကျွန်တော်ပြောချင်ပါတယ်။ Bye bye. Bye bye.